ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຍັງກິນຈິ ສະມຸດທະຍະທຳມັງ ສັບພັນຕັງ ນິໂຣທະທຳມັນຕິ. ທຳໂມ ສະກັດຈັງ ໂສຕັບໂພຕິ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ໄກຈາກກິເລດ ຕັດສະຮູ້ຊອບໄດ້ໂດຍພະອົງເອງ. ໂອກາດພະເຖຣານຸເຖຣະ ພະມັດຊິມະນະວະກະທຸກຮູບ. ຂໍຈະເລີນພອນຍາດໂຍມສາທຸຊົນຄົນດີທັງຫຼາຍ. ຊ່ວງໂອກາດຕໍ່ຈາກນີ້ໄປ ເປັນການສະແດງພະທຳມະເທດສະໜາ. ຂໍໃຫ້ທ່ານທັງຫຼາຍນັ່ງຟັງດ້ວຍອາການສະຫງົບສືບຕໍ່ໄປ. ເອົາມືລົງ ຕໍ່ໄປໃສ່ພາສາບ້ານເຮົາເນາະ. ຄັນມາທາງພີ້ກໍທຳທ່າເວົ້າໄທ, ຄັນໄປທາງໄທເພິ່ນເວົ້າໄທບໍ່ຖືກນະ, ເວົ້າໄທບໍ່ແຂງແຮງນະ. ແນວຖະໜັດກໍຄືສາທາງເຮົານີ້ລະ. ມາ ບໍ່ແມ່ນມາເທື່ອຕຳອິດຕຳກໍ່ດອກ, ມາຊ່ວງນີ້ ມາເທື່ອທີສອງນະ. ມາວັດອາຈານພອນໄຊກໍເທື່ອຕຳອິດຕຳກໍ່ນະ. ຕິດໃຈຫຍັງນໍ ຄືກັບມາອີກ ຈະວ່າແດ່ເນາະ. ຫຼາຍແນວນະ, ມີແນວຕິດໃຈຢູ່ຫັ້ນລະນະ, ວ່າແມ່ນຊິຫຼາບນະ, ບໍ່ຫຼາບຕົວະ ກັບມາອີກນະ. ທາງກະ ໂອ້ ມ່ວນຄັກ ທາງກະໄດ້. ມາງວດກ່ອນນີ້ ຟ້າວຂຶ້ນທຳມາດ ແອວຄໍບໍ່ທັນເຂົ້າທີ່ເຂົ້າທາງ, ฉัນນ້ຳປານະກໍບໍ່ທັນໄດ້ເຕັມສູດ, ແຕ່ມື້ນີ້ເຕັມສູດແລ້ວມື້ນີ້. ຄັນແມ່ນນັກມວຍກໍເຂົ້ານ້ຳແບບດີ, ມີຜູ້ເຂົ້ານ້ຳ ຜູ້ນວດໃຫ້ພ້ອມ, ພ້ອມຊົກແລ້ວບາດ ຍົກແລກເນາະ, ຍົກຕຳອິດຕຳກໍ່ບາດນີ້ນະ. ຜູ້ຟັງກໍປັບທ່ານັ່ງໃຫ້ຮຽບຮ້ອຍ, ນັ່ງຂັດສະໝາດກໍໄດ້ ຫຼືພັບພຽບຕາມອັດທະຍາໄສນະ. ຂໍ້ສຳຄັນຢ່ານອນເນາະ, ບໍ່ໃຫ້ນອນຟັງນະ. ຜູ້ເທດກໍນັ່ງເທດເດ້, ຜູ້ຟັງກໍນັ່ງຟັງນະ. ຄັນນອນຟັງ ດຽວມັນຊິໄປພຸ້ນແຫຼະ ຕ່າງປະເທດ ໄປຮອດໃສລະ. ຄັນເລບານອນກໍໄປພຸ້ນເດ້, ທີແລກອິດສະຣາເອນຄືກັນ, ຫາຕົ້ນເສົາເປັນສະລະນະເອນຄືກັນ, ເຈັບຫຼັງກໍເລີຍເອນນັ້ນນະ. ເປັນຈັ່ງໃດບຸ ມາດາມມາຈາກເມືອງໄທ, ຢ່າແມະກົກເສົາເດີ ເຮົາທຳທ່າຂຶງຂັງໄວ້. ຄັນໄປເມືອງອິດສະຣາເອນກໍໄປເລຮອດອາຣັບພຸ້ນເດ້. ອາຣັບ ເລບານອນຄືກັນເນາະ, ເລບານອນລາໄປນອນຮອດອາຣັບ, ໂຄ້ງມາແຖວສະກົນນະ, ຮອດມະຫາສະກົນ, ກົນແຂ່ງກັນທະລະບັນນະ, ຈັກໃຜເປັນໃຜລະ, ຊິບໍ່ອຶ່ງນະ, ອຶ່ງນ້ອຍ ອຶ່ງໃຫຍ່ ອຶ່ງເຜົ້າ ອຶ່ງຢາງ ບໍ່ແຖວສາລາ. ເອີ້ນຫາພໍ່ຫາແມ່ໂລດເດ້ ຄັນຮອດອາຣັບ. ພໍ່ແມ່ ພໍ່ແມ່ເຂົາໂລດເດ້ເນາະ. ສະນັ້ນນັ່ງຕົວຕົງໆນະ, ຜູ້ເວົ້າກໍຊິພະຍາຍາມຕົງຢູ່ມື້ນີ້ນະ. ເກີ່ນເບື້ອງຕົ້ນ ຖືວ່າຮູ້ຈັກກັນຫຼາຍຂຶ້ນແລ້ວເນາະ. ຜູ້ເຄີຍເຫັນໜ້າກັນຢູ່ວັດອາຈານພອນໄຊກໍພໍຈຳໄດ້ ຫຼວງພໍ່ກະຫຼຽວໄປຊ້າຍໄປຂວາ ກະຈຳໄດ້ແດ່ຢູ່ ຈຳໄດ້ໜ້າຫັ້ນນະ ແຕ່ວ່າຊື່ບໍ່ຈັກ ຮູ້ແຕ່ວ່າເປັນຄົນ ຄໍຍັກໆ ສັກເປັນຄົນ ຄໍຍັກໆ ສັກແຕ່ວ່າຄົນບໍ ເກີດເປັນຄົນ ຄົນໃຫ້ທົ່ວ ປາກຢ່າລົ້ນ ກົ້ນຢ່າຮົ່ວ ຊົ່ວໄມ່ເອົາ ເມົາໄມ່ມີ ນີ້ແຫຼະຄົນ ປາກບໍ່ລົ້ນ ກົ້ນຢ່າຮົ່ວ ຊົ່ວບໍ່ເອົາ ເມົາບໍ່ມີ ນີ້ລະຄົນ. ຄົນນີ້ກະຍັງມີບັນຫາຢູ່ເດ້ ລາງເທື່ອກະໄດ້ນະ ຄົນກັບມະນຸດບໍ່ຄືກັນ. ຄໍຍັກໆ ຫູກິນ ກິນຫຼາຍໄສ້ຍາວ ເຮົາກະເອີ້ນວ່າຄົນ ນັ່ງຢູ່ນີ້ກະຄົນເບິດລະນັ້ນນະ. ແຕ່ວ່າຂ້າງໃນນີ້ ອາດຈະເປັນເທວະດາກະມີ ເປັນມະນຸດກະມີ ເປັນພົມກະມີ ຫຼືເປັນຜີກະຊິມີກະບໍ່ຈັກ. ໃຈຮ້າຍເປັນຜີນະ ເປັນບໍ່ຍາກເດ້ ຜີກະໄດ້. ໃຈດີເປັນຄົນ ໃຈສາລະວົນເດ້ ເປັນອະສຸລະກາຍນະ. ໃຈກ້າເປັນນັກຮົບ ເພິ່ນວ່າ ໃຈສະຫງົບເປັນບັນດິດ ໃຈບໍ່ຍຶດບໍ່ຕິດເປັນນັກປາດນະ. ໃຈບໍ່ຍຶດບໍ່ຕິດ ບໍ່ວ່າແຕ່ນັກປາດເນາະ ອະລິຍະບຸກຄົນພຸ້ນແຫຼະ. ໃຈບໍ່ວົກບໍ່ວົນ ພົ້ນຈາກທຸກໄດ້ ນັກປາດນະ ບໍ່ຄືນັກປາດເດ້ເນາະ. ມາທາງເຮົານີ້ ຫ້ອງປາດນະ ໄປທາງເມືອງໄທຫ້ອງຜ່າຕັດ ປາດແບບຕົວເດັກນີ້ບໍ່ເອົານະ ປາດຊີ້ນນະ. ຜູ້ໄປເບິ່ງຕົ້ນບັກເຂືອໃຫຍ່ກໍບໍ່ແມ່ນພໍ້ນັກປາດຢູ່ບໍ່ມື້ນີ້ ປາດຊີ້ນນະ ເອີ້ນກັນໄປຈຸພ້ອມນະ ນັກປາດນະ. ຄັນນັກປາດນີ້ ໝາຍເຖິງວ່າຜູ້ຮູ້ຈັກເຈົ້າຂອງ ຝຶກເຈົ້າຂອງດີແລ້ວນະ ໄຫວ້ເຈົ້າຂອງໄດ້ ເຄົາລົບເຈົ້າຂອງໄດ້ ນັ້ນຄືນັກປາດນະ ລາຊະບັນດິດນະ. ທິດບ້ານເຮົານີ້ກະບໍ່ແມ່ນທິດເໜືອທິດໃຕ້ນະ ບໍ່ມີຕາເວັນຕົກທິດຕາເວັນອອກ ທິດໃຫຍ່ໆມີສີ່ທິດ. ບ້ານເຮົາຄັນຜູ້ໃດບວດພັນສາສອງພັນສາ ສຶກ ກໍເອີ້ນອ້າຍທິດເນາະ ນະ ບວດດົນກໍອ້າຍຈານ ເອີ້ນຄືກັນເບິດທັງນັ້ນ. ອັນເນນກໍເອີ້ນອ້າຍຊຽງນະ ນະ ບັນດິດ ມາຈາກບັນດິດນະ ອ້າຍທິດນະ ມັນຍາວ ເອີ້ນເຫຼືອແຕ່ບັນດິດ ຕັດບັນອອກ ເຫຼືອແຕ່ດິດນະ ເອີ້ນໄປເອີ້ນມາເປັນທິດນະ. ນັ້ນລະ ເຂົ້າໃຈວ່າທິດນີ້ກໍມາຈາກບັນດິດ ຈານມາຈາກຄູບາອາຈານ ມາຈາກອາຈານ ອັນຍາ ທັງນີ້ເຮົາເອີ້ນ ທາງເມືອງໄທເອີ້ນໝ່ອມ ບວດໃໝ່ໆເອີ້ນໝ່ອມນະ ຄັນເນນເອີ້ນຄູບານະ ໃຫຍ່ມາກະໄດ້ຫຼາຍພັນສາກະເອີ້ນອາຈານໄປນະ ຈາກໝ່ອມເປັນອາຈານ ເປັນຫຼວງພໍ່ ຫຼວງປູ່ ຍາຄູ ຍາຊາເນາະ. ທາງອີສານ ທາງ ສປປ ລາວ ກໍເອີ້ນຄ້າຍໆກັນ ກໍເລີຍນັ້ນລະ ອັນໜຶ່ງຢາກມາ ເພາະວ່າສື່ສານກັນຮູ້ເລື່ອງ ອັນໄປຂະເໝນນີ້ເວົ້າກັນບໍ່ຮູ້ເລື່ອງນະ ຕັບໆໆ ເຂົ້າໂລດນະ ນະ ມາທາງເຮົານີ້ສະບາຍນະ ກໍເລີຍຕິດໃຈ ເວົ້າງ່າຍໆວ່າຄັນສະບາຍແລ້ວກໍຕິດໃຈໂລດເນາະ ນະ ເພາະວ່າໃຈມັນມ່ວນເດ້ ເຖິງຊິຢູ່ຟາກຟ້າ ກ້ຳຝ່າຍເຂົາຂຽວ ຮັກກັນນີ້ ເຖິງຊິຢູ່ຟາກຟ້າ ກ້ຳຝ່າຍເຂົາຂຽວ ກໍຄືຢູ່ຫໍແຫ່ງໂຮງດຽວກັນ ຊັງກັນນີ້ບໍ່ແລຫຼຽວຕາຕໍ່ ຄືປ່າໄມ້ຂອບຟ້າມາບັງພຸ້ນແລ້ວເນາະ. ບໍ່ໄດ້ແປຍາກດອກພວກເຮົາເນາະ ນະ ອັນໄປເວົ້າໃຫ້ຫວຽດນາມ ຫຼື ຝຣັ່ງຟັງນີ້ກໍຕ້ອງແປອີກນະ. ບ້ານເຮົານີ້ມັນຊຸມດຽວກັນນະ ຊຸມເລີຍນະ ບໍ່ແມ່ນຢາຮາກໄມ້ ວ່າຊິວ່າເນາະ. ຊຸມດຽວກັນ ຊຸມເກີດນະ ຊຸມແກ່ ຊຸມເຈັບ ຊຸມຕາຍ ເພື່ອນທຸກນະ ຊິບໍ່ວ່າຊຸມດຽວກັນວ່າ ນັ່ງຢູ່ນີ້ຫົ່ມຜ້າໜາໆ ລອງໄລ່ໄປອາບນ້ຳດູ ຄັນບໍ່ຕາຍກູຕາຍຊະລະ. ເຮັດຫຍັງຄືຮ້ອງວ່າຕາຍກູຕາຍ ມັນທຸກນະ ຫາຍໃຈສັ້ນໃຈຍາວຢູ່ນີ້ກະມັນທຸກນະ. ວ່າຫາຍໃຈ ລົມຫາຍໃຈເປັນໂຮງພະຍາບານຂອງຮ່າງກາຍນະ ທີ່ສຸດຂອງກາຍຄືໝົດລົມຫາຍໃຈ ທີ່ສຸດຂອງໃຈຄືສິ້ນກິເລດນະ ສິ້ນໂລບໂກດຫຼົງນະ ມັນທຸກ ທຸກສ່ຳໃດນະ ທຸກຈົນຕາຍນະ. ທຸກຂາຊາຕິປຸນະປຸນັງ ເກີດບ່ອຍໆ ເປັນທຸກຮ່ຳໄປນະ ເກີດທຸກທີເປັນທຸກທຸກທີນະ. ຜູ້ຮູ້ເພິ່ນກໍເລີຍວ່າ ມີແຕ່ທຸກເທົ່ານັ້ນເກີດຂຶ້ນ ທຸກເທົ່ານັ້ນດັບໄປນະ. ອັນເວົ້າເລື່ອງໜາວກໍຄືເລື່ອງທຸກ ຮ້ອນກໍຄືເລື່ອງທຸກ ຫິວກໍທຸກ ພັດພາກຈາກຂອງຮັກກໍທຸກ ປະສົບກັບສິ່ງບໍ່ພໍໃຈກໍທຸກ ນີ້ ມີແຕ່ທຸກ. ຜູ້ໃດເກີດມາສຸກແດ່ຢູ່ນີ້ ຍົກມືຂຶ້ນນະ. ອັນທຸກມັນລົດລົງ ເຮົາກໍເລີຍເອີ້ນວ່າສຸກ. ສຸກນີ້ແປວ່າພໍທົນໄດ້ນະ ພໍທົນໄດ້ ຫຼືທົນໄດ້ແບບບໍ່ໜັກໜາສາຫັດປານໃດນະ. ສຸກນີ້ທົນໄດ້ ທົນໄດ້ງ່າຍກໍໄດ້ ສຸກດີງາມງ່າຍນະ. ທຸກນີ້ທົນໄດ້ຍາກ. ຄວາມໝາຍອີກໄນຍະໜຶ່ງຄືດູແລ້ວໜ້າກຽດ ເພາະວ່າມັນບໍ່ເປັນໄປຕາມຄວາມປະສົງຂອງເຮົານະ ເກີດຂຶ້ນ ຕັ້ງຢູ່ ດັບໄປ ຈັ່ງຊີ້ນະ ນະ ເກີດຂຶ້ນ ຕັ້ງຢູ່ ເສື່ອມກໍໄດ້ນະ. ຄັນເວົ້າເຖິງເລື່ອງອະນິດຈັງນະ ທຸກຂັງ ອະນັດຕາ ມັນກໍແປະກັນຢູ່ຫັ້ນລະ ຄືຈັ່ງເຮົາເຫັນຕານີ້ນະ ໂອ້ ເຄີຍເຫັນໜ້າຢູ່ຫັ້ນ ເຫັນຕາພ້ອມ ເຫັນດັງພ້ອມ ເຫັນຫົວ ເຫັນເບິດນັ້ນນະ ຈັບໜັງກໍຖືກເນື້ອຈັ່ງຊີ້ ຖືກກະດູກພ້ອມ. ອັນນີ້ຄືກັນນະ ຜູ້ໃດເຫັນທຸກນັ້ນນະ ຖືວ່າໂຊກດີນະ. ມາດາມມາຈາກເມືອງໄທ ຖືວ່າໂຊກດີເດີມື້ນີ້ ຝົນຕົກຮ່ຳພ້ອມນະ ສົມນ້ຳໜ້າຢາກມານຳວ່າຊັ້ນດອກ ງວດໜ້າມາອີກບໍ່ນໍ? ຂຶ້ນລົດມາເມືອງໄທຮ້ອນຈົນຫົວລຽບແມບໆເນາະ ຮ້ອນຈົນວ່າເຫື່ອຍ້ອຍຂີ້ແລ້ ພໍຜ່ານດ່ານມາກໍຄຶ້ມຟ້າຄຶ້ມຝົນມາ ຕົກຈາກໆກັນມາ ຫຼວງພໍ່ຈັ່ງໃດນໍ ມາດາມຢູ່ທາງຫຼັງວ່າຊັ້ນ. ເອົາ ໄປໂລດ ມັນຊິໄດ້ເຫັນທຸກ ບໍ່ຫຼາບປານນີ້ ບໍ່ຫຼາບຈັກເທື່ອເນາະ. ຜູ້ຢູ່ໃນກໍສຳບາຍຢູ່ແລ້ວ ແຕ່ຜູ້ຢູ່ນອກນີ້ ປຽກຕາບາດ ຫຼວງພໍ່ກໍໄດ້. ສ່ວນແມ່ອອກ ມາດາມເຮົາກໍຊິສັ່ນວັກໆຢູ່ເນາະ ຄິດວ່າ ສອງຄັນ ງວດນີ້ມາຫຼາຍກວ່າເກົ່າ ງວດກ່ອນມາບໍ່ຫຼາຍ. ມາເບິ່ງແນວທາງອາຈານປີຊາ ນັ້ນ ບໍ່ແມ່ນເພິ່ນລໍ້ມາດອກ ຫຼວງພໍ່ຢາກມາເອງ ມາແລ້ວມັນຕິດໃຈບັດ ຕິດໃຈເຝີບໍ່ຕິ ກໍມີສ່ວນຢູ່ ຕິດໃຈເຂົ້າຈີ່ບໍ່ ເພິ່ນວ່າ ອັນກໍບໍ່ວ່າວ່າຊັ້ນ ຕິດໃຈເຂົ້າປຽກບໍ່ ຄັນມີກໍດີວ່າຊັ້ນນະ. ງວດກ່ອນໃສ່ກາແຟກາງຄືນ ລົງທຳມາດວ່າຊິໄປສັນ ລືມ ໜາວ ຍາມມື້ເຊົ້າໃສ່ສອງຈອກ ເສຍດາຍເຂົາເຈົ້າປຸງມາອີກສອງຈອກ ເທໃສ່ຈອກໃຫຍ່ ກາແຟມັນຂຶ້ນບໍ່ຂີ່ຮອດລົດນະ ຍ່າງກ່ອນລົດນະ ເກືອບສຸດທາງ ພາປ່າກາແຟມາ ລົງຈາກວັດອາຈານພັນໄຊ ໂອ້ ມ່ວນແຫຼະ ຍ່າງໄປນຳທາງວ່າໄດ້ແທ້ ກາແຟມັນຂຶ້ນ ເມົາກາແຟວ່າຊັ້ນນະ. ຜູ້ໜຶ່ງວ່າຊິມາຫຼາບ ຫຼາບຍ້ອນເມົາກາແຟ ສຕ ຫຼາຍໂພດ ໂພຊະເນມັດຕັນຢູຄໍ ບໍ່ຮູ້ຈັກປະມານໃນການບໍລິໂພກເນາະ ກິນຈົນຮອດຄໍ ໂພຊະເນມັດຕັນຍຸຕຸງ ເອົາພຸງເປັນປະມານ ຕາຍຍ້ອນປາກ ກິນແມ່ນປາກ ຢາກແມ່ນທ້ອງ ທ່ຽວຂີ້ແມ່ນຂາ ຂຶ້ນລົດໄປເມືອງໄທ ມັນບໍ່ໄດ້ຍ່າງ ມັນກໍເລີຍດີດຢູ່ໃນຫົວໃຈມັນ ຕັບໆໆຢູ່ ໂອ້ ວ່າຊັ້ນ ຢ່າງວ່າມາງວດນີ້ບໍ່ກ້າເອົາຫຼາຍມັນນະ ຊິມເບິ່ງນິດໆ ມັນຢາກປານໃດກໍອົດເອົານະ ອົດ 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 ທ່ອງຄາຖາຂີ້ກັນຂ້າງໄປຊະກັນຊ່ວງນີ້ ມັນຫອມກໍໄດ້. ອາຈານຈິດເພິ່ນເຫັນນັ້ນ ອາຈານພອນໄຊ ລູກສິດເພິ່ນປຸງກາແຟ ບໍ່ມີເຄື່ອງປຸງ ເພິ່ນວ່າ ໂອ້ ຄິດຮອດ ຫາແນວໄປປ້ອນຕ້ອນເພິ່ນຈັກໜ່ອຍ ແນວປຸງກາແຟນະ. ເພິ່ນເຫັນ ເອົາຜ້າຫໍ່ ນັ້ນລະ ບໍ່ແມ່ນຈົນດອກວ່າຊັ້ນ ເພິ່ນຝຶກຄວາມອົດທົນ ໝູ່ເຮົາກໍຄືກັນລະວ່າຊັ້ນເນາະ. ຈັ່ງວ່າເວົ້າໃຫ້ມາດາມຟັງ ຜູ້ໃດມີໝອນກໍເອົາໄປ ຢ່າເອົາຫຼາຍມັນໜັກວ່າຊັ້ນ ຫອບ. ຈັ່ງວ່າບໍ່ຫອບຊ່ອຍແລ້ວຫຼວງພໍ່ ຫອບໃຜຫອບມັນ ໃຜຢາກໄດ້ບຸນ ໂອ້ ຫອບສາດ ຫອບໝອນ ທັງຫອບອີ່ຫຍັງບຸ ໂອ້ ເຫັນແຕ່ຂະເໝນອົບພະຍົບອັນນັ້ນ ເຫັນນັ້ນ ມາດາມອົບພະຍົບກັບບັດນີ້ລະ ຫຼວງພໍ່ກໍໄດ້ ເຫັນແຕ່ຂະເໝນອົບພະຍົບກັບພີ່ນ້ອງຢູ່ທາງບຸລີລັມ ສີສະເກດນະ ແຖວບ້ານອາຈານສະເຫວີຍກໍອົບພະຍົບຄືກັນ ມີລູກປືນ ມາເຫັນມາດາມຄຳກ້າວອົບພະຍົບຄືກັນ ຂ້າມຝັ່ງມານະ ໄດ້ສາດໄດ້ໝອນມາຕ້ອນ ທີ່ຈິງກໍ ໂອ້ ແຕ່ລະໝ່ອງກໍ ທີ່ຈິງກໍຈະເລີນກວ່າໝ່ອງຫຼວງພໍ່ຢູ່ລະນະ ແຕ່ວ່າຄິດຮອດກັນຊື່ໆດອກນະ ຢາກໃຫ້ແມ່ອອກມາເຫັນນະ ເວົ້າໃຫ້ຟັງ ເຫັນແຕ່ໃນຮູບນະ ກໍໄດ້ອັດຖະລົດໄປແບບໜຶ່ງນະ ໄປວັດອາຈານພອນໄຊກໍໄດ້ອັດຖະລົດແບບໜຶ່ງ ມານີ້ກໍໄດ້ອັດຖະລົດແບບໜຶ່ງນະ. ຂະໜາດຢູ່ລຳບາກ ຢູ່ແບບບໍ່ສະດວກສະບາຍ ມີເສນາສະນະອະລັງການປານນີ້ ກໍຖືວ່າຄັກເນາະ ເປັນບຸນຂອງຍາດໂຍມເຈົ້າອາວາດນະເປັນຫຼັກ ອາຈານຄຳແດງນະ ເພິ່ນມີບຸນບາລະມີ ຝຶກມາດີ ຢູ່ນຳຄູບາອາຈານສາຍບຸນນະ. ກັນທີ່ນີ້ກໍເວົ້າພາສາທຳກໍບຸນພຸດທຳສົງ ບຸນເຈົ້າອາວາດ ບຸນຍາດໂຍມນະ ບຸນໝູ່ເພື່ອນນີ້ລະ ມາຕຸ້ມມາໂຮມກັນ ເຂົາເອີ້ນວ່າສາຍບຸນ ສາຍບຸນ ສາຍສິນ ສາຍທຳ ມັນຢູ່ໄກປານໃດກໍມາຫາ ສາຍ ໂດຍສະເພາະສາຍພະອະລິຍະເຈົ້າເນາະ ສິດຫຼວງປູ່ຊາ ປູ່ຊາກໍສິດປູ່ໝັ້ນ ປູ່ໝັ້ນກໍສິດພະພຸດທະເຈົ້າ ຄັນລູກຫຼານພະພຸດທະເຈົ້າລະເຫັນໜ້າກັນລະບັດ ໂອ້ຍ ມີຫຍັງກໍຢາກໃຫ້ກິນເນາະ ມີຫຍັງກໍຢາກຕ້ອນ ແມ່ນ ບໍ່ມີວັດຖຸມາກມາຍ ແຕ່ເບິ່ງລອຍຍິ້ມ ສາຍຕາ ອ່ອນນ້ອມຖ່ອມຕົນ ນ້ຳໃຈນີ້ກໍພໍພຽງແລ້ວ ບໍ່ຫາແຕ່ວັດຖຸອີ່ຫຍັງມາກມາຍ ນັ້ນລະ ຄືມີພະພຸດທະເຈົ້າເປັນພໍ່ ພະທຳເປັນແມ່ ພະອະລິຍະບຸກຄົນ ຄູບາອາຈານ ພະສົງນີ້ລະເປັນພີ່ ເຮົາກໍເລີຍຮັກກັນເໝືອນພີ່ນະ ດີກັນເໝືອນນ້ອງ ປອງດອງກັນຄືຍາດນະ ວິສາສາປະລະມາຍາຕິ ຄວາມຄຸ້ນເຄີຍເປັນຍາດຢ່າງຍິ່ງ ພໍ້ກັນດູກໍຊິເປັນຍາດກັນຕົວະບັດນະ ເຫັນຫ່າໜ້າກໍຊິຈຳຊື່ກັນໄດ້ຕົວະເນາະ ອັນຈຳຊື່ອັນວ່າມະຫາທອງສຸກ ສັນຕະຈິດໂຕ ມັນຍາວໂພດ ກໍເອີ້ນຫຼວງພໍ່ທອງກໍໄດ້ ຫຼວງພໍ່ທອງມາແລ້ວ ມາກັບອາຈານປີຊາ ອັນນັ້ນ ມື້ນີ້ກໍມີອາຈານພະຄູປະຖົມວະນາພິບານ ວັດຊາປະຖົມ ວັດໝ່ອງຫຼວງປູ່ຊາ ປູ່ໃຫຍ່ເຮົາໄປພາວະນາ ຊາປູ່ວັດທາດນີ້ເພິ່ນເປັນສະຫາຍທຳ ຫຼວງພໍ່ໄປຢູ່ນຳຫຼວງປູ່ວັດທາດ ແລ້ວເຄົາລົບຄູບາອາຈານທຸກຮູບນັ້ນລະ ແຕ່ວ່າການໄປມາຫາສູ່ ການເປັນຢູ່ງ່າຍໆ ກິນງ່າຍໆ ຢູ່ງຽບໆນະ ທຳງານງ່ວນໆ ຢູ່ງຽບໆ ນອນງີບໆນະ ບໍ່ໄດ້ນອນຫຼາຍ ວັນພະນີ້ກໍບົດສະມາທານເດຈະຊິກ ກັງຄັງສະມາທິຍາມິ ມັນຝຶກຄົນໄດ້ ຫຼວງປູ່ ຄູບາອາຈານ ອາຈານຄຳແດງນີ້ກໍຖືວ່າຝຶກລູກສິດລູກຫາໄດ້ເຂັ້ມແຂງເນາະ. ຫຼວງພໍ່ນີ້ ຝຶກບໍ່ຄ່ອຍໄດ້ນະ ເພາະວ່າຈະລິດໃຜຈະລິດມັນ ຖ້າຫົວໃຈດຽວກັນນະ ແມ່ນຊິສະໄຕຄົນລະຢ່າງນະ ຖະໜັດຄົນລະແບບ ແຕ່ວ່າມີຄວາມຮັກສັດໂລກ ເຂົາຮຽກວ່າເພື່ອນທຸກເກີດແກ່ເຈັບຕາຍນີ້ ດ້ວຍກັນທັງໝົດທັງສິ້ນ ມັນຊິເປັນອັນດຽວກັນ ຄືຈັ່ງນ້ຳກັບນ້ຳນົມເຂົ້າກັນໄດ້ນະ. ຄັນມີໃຈໂຫດຮ້າຍ ອິດສາລິດສະຍາ ອາຄາດພະຍາບາດ ເຂົ້າກັນບໍ່ໄດ້ເດ້ ຄືຈັ່ງນ້ຳກັບນ້ຳມັນ ເຂົ້າກັນບໍ່ໄດ້. ສະນັ້ນ ສາຍທຳດຽວກັນ ເຮົາກໍຖືວ່າມາພົບມາພໍ້ ຫຼວງພໍ່ກໍຄົງຊິເຄີຍສ້າງບຸນຮ່ວມກັບຍາດໂຍມຫຼາຍພົບຫຼາຍຊາດ ອອນຊອນເດ້ ຢູ່ເມືອງໄທກໍເບິ່ງ ຢູທູບເບີເຂົາໄປຖ່າຍໝ່ອງຫັ້ນໝ່ອງນີ້ເບິ່ງ ບໍ່ມີໂອກາດໄດ້ມາກໍສົ່ງ ຝາກຜູ້ໄດ້ມານັ້ນນີ້ ທີລະນິດລະໜ້ອຍມາ. ຈັ່ງວ່າຄຸຍກັບອາຈານວິຊາ ອັນແມ່ນນັ້ນ ທີ່ກໍຢາກຊວນຍາດໂຍມຜູ້ມີສະຕຸງສະຕາງວັດຖຸຫຼາຍໆ ໄປແຈກຂອງໝ່ອງເຂົາເຈົ້າໜາວຫຼາຍໆ ອົດຢາກກວ່າເຮົາຫັ້ນນະ ຫຼາຍໝ່ອງຫຼາຍບ່ອນນະ. ທີ່ຈິງເມືອງໄທກໍມີຫຼາຍບ່ອນຢູ່ດອກວ່າ ກໍເຄີຍໄປຊ່ອຍເຂົາເຈົ້າທາງເໜືອຕາມກຳລັງປັນຍານີ້ນະ ເຖິງເຈົ້າຂອງບໍ່ລ່ຳລວຍ ບໍ່ມາກດ້ວຍສັກກາລະ ກະເຮັດຕາມເທົ່າທີ່ກຳລັງປັນຍາ ໃຈທີ່ໃຫ້ຍິ່ງໃຫຍ່ສະເໝີ. ເຮົາບໍ່ມີວັດຖຸມາກມາຍ ກະນ້ຳໃຈນີ້ລະ ກຳລັງກາຍ ມາຊ່ວຍເຫຼືອເກື້ອກູນກັນນະ ທີ່ເປັນຈັ່ງຊີ້ໄດ້ກໍດ້ວຍຄວາມສາມັກຄີເນາະ ຊ່ວຍດ້ວຍກຳລັງກາຍ ຊ່ວຍດ້ວຍກຳລັງຊັບ ຊ່ວຍດ້ວຍກຳລັງສະຕິປັນຍານະ ຊ່ວຍກັນທັງຫຼາຍທາງ ບໍ່ແມ່ນຊ່ວຍສະເພາະທາງຊັບຢ່າງດຽວນະ. ບໍ່ມີເງິນກໍເອົາກຳລັງກາຍນີ້ລະມາຈັບຫັ້ນ ຈັບຫັ້ນຍົກນີ້ ກວາດຫັ້ນຖູນີ້ ກໍຖືວ່າເປັນການຊ່ວຍກັນຄືກັນ ເປັນການທຳບຸນ ບໍ່ໄດ້ລົງທຶນດ້ວຍວັດຖຸ ເອົາກຳລັງກາຍເຮົານະ ກຳລັງໃຈມາບໍ່ໄດ້ ລາງຄົນກໍກຳລັງໃຈ ສາທຸນຳເດີ ນັ້ນ ຢາກຫຼາຍນະ. ລາງຄົນກໍມີຄວາມຄິດ ສະຕິປັນຍາ ຄິດມຸມນັ້ນມັນຊິຖືກເນາະ ຈັ່ງຊີ້ມັນຊິແມ່ນ ກໍຮ່ວມກັນຄິດນະ. ຄັນຄິດຫຍັງ ຊ່ວຍຫຍັງກໍບໍ່ໄດ້ ກຳລັງໃຈກໍບໍ່ໄດ້ ເພິ່ນວ່າ ກໍຢ່າຂັດແຂ້ງຂັດຂາໝູ່ ມືບໍ່ພາຍຢ່າເອົາເທົ້າລານ້ຳ ເພິ່ນວ່າ ບໍ່ຊ່ວຍແລ້ວກໍຍັງຂັດໜ້າຂັດຫຼັງ ຄັນຂັດໝໍ້ ຂັດໄຫ ຂັດບ່ວງ ຂັດຊ້ອນນີ້ມັນສະອາດເດ້ເນາະ. ຄັນຂັດຄໍຄົນ ຂັດໃຈຄົນກໍບໍ່ໄຫວ ເຮັດກໍບໍ່ເຮັດນະ.